ਲੋਕਾਂ ਨੂੰ ਦੀ ਹਾਂ ਪਿਓ ਜੇ ਆ ਪਿਓ ਸੋ ਜੇ ਆ ਸੋ ਤੁਰ ਸਹੀ ਠੇ ਆ ਰਹੀ ਲੋ ਜਾ ਰਾ ਤੀਖਾ ਨੇ ਮਾ ਦਵਾ ਅਛਾ ਮਸੀ ਬੂ ਲੋ ਤੀਖਾ ਨੇ ਸੋ ਰਹਾ ਖਾਉਨੇ ਮਾ ਮਾ ਬਠਾ ਰਾ ਮਾ ਬਠਾ ਬੂ ਕੋ ਲੋ ਆ ਮੈਂ ਲੋ ਫੇ ਲੋ ਦੇ ਲੋਕਾਂ ਨੂੰ ਦੀ ਗਾ ਕੋ ਅਪੀ ਪਿਓ ਖਾਂ ਲੈ ਆ ਲੋ ਸ਼ਿੰ ਸਹੀ ਟਾ ਗਾ ਟਮ ਯੂ ਪਿਓ ਦਵਾ ਛੀ ਮਾ ਲੈ ਸਹੀ ਗਾ ਟਮ ਯੂ ਕੈ ਯੇ ਲੈ ਸਹੀ ਗਾ ਟਮ ਯੂ ਫੇ ਦਵਾ ရသဗျာကတော့ချင်းမွန်ရင်ကဲ့ရဲ့ခြင်းဆိုတာကိုအလင်းကောင်းတဲ့မှာမထည့်ဘူးလှုပ်တင်လှုပ်ထိုက်တဲ့လှုပ်ရမယ့်အလုပ်ကိုပဲဆက်လုပ်တယ်အဲ့ဒါတိခဏ်ခြင်းတိခဏ်ခြင်းဆိုတာကိုယ်စိတ်မူလအခြေအနေကိုမပြတ်အောင်ထိန်းနိုင်တာစွမ်းရည်တတိတမျိုးကိုခေါ်တယ်ခန္တီဆိုတာစွမ်းရည်တတိတမျိုးပဲ၆ပြောလို့လည်းကြောက်လန့်မသွားဘူးကဲ့ရဲ့လို့လည်းစိတ်မဆဲဘူးချင်းမွန်လို့လည်းဝမ်းမသာဘူးစိတ်ဓာတ်တည်ငြိမ်ပြီးကိုယ်လုံးရဲ့အလုပ်ကိုလုပ်သွားတာစိတ်ရဲ့အပြောင်းလဲကိုမရှိအောင်ထိန်းနိုင်တာခန္တီလို့ခေါ်တယ်ဘဝမှာအစင်မပြေမှုဆိုတာတွေသိခံခြင်းနဲ့ကြော်ဖြတ်ခဲ့ဘဝဆိုတာအချိန်ဤအမျိုးမျိုးရှိတယ်ပတ်ဝန်းကျင်ကောင်းတဲ့ကြုံတွေ့တဲ့ဘဝလည်းရှိတယ်ပတ်ဝန်းကျင်မကောင်းတဲ့ဘဝလည်းမျိုးစုံကြုံရတယ်